ܦܪ̈ܓܢܐ ܚܒܝܒ̈ܐ، ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܘܫܒܐ ܡܢ ܓܒܐ ܕܕܦܐ ܕܗܓܝܢܐ ܐܬܘܪܝܐ. ܗܕܝܐ ܝܬܝܒܐ ܝܘܢ ܥܡ ܚܕ ܐܚܘܢܐ ܝܩܝܪܐ، ܐܚܘܢܐ ܐܫܘܪ ܒܪܥܢܘ، ܗܘ ܒܬ ܝܗܒܠ ܠܢ ܚܕܐ ܡܕܥܢܘܬܐ ܒܘܬ ܟܫܝܪܘܬܐ ܝܢ ܟܫܝܪܘܬܐ ܕܡܩܪܘܒܐ ܝܢܐ، ܕܒܥܒܕܐ ܝܢܐ ܠܐܟܐ ܚܕܟܡܐ ܡܢ ܟܫܝܪܘܬܐ ܕܡܥܒܘܕܐ ܝܢܐ ܩܐ ܒܢܝ̈ ܐܘܡܬܢ ܓܘ ܡܕܝܢܬܐ ܕܝܘܢܫܦ. ܗܕܝܐ ܝܬܝܒܐ ܝܘܚ ܓܘ ܚܕ ܐܘܢܐ، ܓܘ ܚܕܐ ܬܚܐ ܕܡܕܝܢܬܐ ܕܝܘܢܫܘܦܝܢܓ ܒܫܡܐ ܕܪܘܣܠܬ، ܘܐܗܐ ܐܘܢܐ ܝܢ ܐܗܐ ܒܢܝܢܐ ܦܝܫܐ ܝܠܗ ܡܘܦܠܚܐ ܩܐ ܟܫܝܪܘܬܐ ܦܪ̈ܝܫܐ، ܕܫܘܠܢ̈ܐ ܦܪ̈ܝܫܐ ܕܒܢܝ̈ ܡܕܝܢܬܐ. ܘܐܝܟ ܐܬܘܪ̈ܝܐ ܕܝܢܐ ܚܕܟܡܐ ܡܢ ܕܐܢܝ ܗܕܡ̈ܐ ܕܥܡܐ ܕܐܗܐ ܬܚܐ ܘܕܡܕܝܢܬܐ ܕܝܘܢܫܘܦܝܢܓ، ܐܦ ܐܢܝ ܐܝܬܢ ܟܫܝܪܘܬܐ ܠܐܟܐ ܕܡܪܚܘܛܐ ܝܢܐ ܟܠ ܫܒܬܐ. ܗܕܝܐ، ܡܢ ܩܕܡ ܟܠ ܡܢܕܝ، ܒܬ ܛܠܒܢ ܡܢ ܐܚܘܢܢ ܐܫܘܪ ܕܝܗܒܠ ܠܢ ܚܕܐ ܡܢܗܪܬܐ ܓܕܝܡܬܐ، ܚܕܐ ܡܕܥܢܘܬܐ ܓܕܝܡܬܐ ܒܘܬ ܓܢܗ، ܡܢ ܩܕܡ ܕܐܙܠܚ ܬܡܡܚ ܘܛܠܒܚ ܡܢܗ ܕܝܗܒܠ ܠܢ ܡܕܥܢܘܬܐ ܒܘܬ ܐܢܝ ܟܫܝܪܘܬܐ ܕܠܐܟܐ ܡܩܪܘܒܐ ܝܢܐ ܩܐ ܒܢܝ̈ ܐܘܡܬܐ. ܐܚܘܢܐ ܐܫܘܪ، ܡܢܕܝ ܩܕܡܝܐ ܒܫܝܢܐ ܐܬܐ ܠܘܟܘܢ ܐܝܟ ܐܪܚܐ ܓܘ ܕܦܢ ܕܗܓܝܢܐ ܐܬܘܪܝܐ. ܘܐܚܢܢ ܚܕܘܬܐ ܓܘܪܬܐ ܝܠܗ ܘܐܝܩܪܐ ܓܘܪܐ ܝܠܗ ܬܦܩܐ ܒܢܝ̈ ܐܘܡܬܢ ܟܠ ܕܘܟܬܐ ܕܗܘܝ. ܘܐܢܐ ܡܐܟ ܕܡܘܕܟܪܝ ܕܝܡ ܩܕܡ ܕܐܢܐ ܒܛܠܒܢ ܡܢܘܟܘܢ ܕܝܗܒܝܬܘܢ ܠܢ ܚܕܐ ܡܕܥܢܘܬܐ ܒܘܬ ܓܢܘܟܘܢ، ܡܢܝ ܝܬܘܢ، ܡܐܝܟܐ ܝܠܗ ܫܪܫܘܟܘܢ ܘܟܡܐ ܥܕܢܐ ܝܬܘܢ ܠܐܟܐ ܓܘ ܕܐܗܐ ܡܕܝܢܬܐ ܕܝܘܢܫܘܦܝܢܓ. ܒܣܝܡܐ ܪܒܐ ܡܝܩܪܐ ܪܒܝ ܡܠܦܢܐ ܣܡܝܪ. ܗܠܒܬ، ܡܢ ܩܕܡ ܟܠ ܚܕ ܡܢܕܝ ܡܐܟ ܕܝܠܗ ܘܠܝܬܐ ܕܟܠ ܚܕ ܒܪܢܫܐ ܡܗܘܡܢܐ ܒܕܗܘ ܪܡܙܐ ܐܠܗܝܐ ܕܝܘܚ ܡܗܘܡܢܐ ܒܝܗ ܐܚܢܢ، ܕܐܟܝ ܕܐܡܝܪ ܗܘܐ ܠܝ ܗܠܒܬ ܩܕܡ ܬܪܝ ܝܘܡܢ̈ܐ، ܐܝܡܢ ܕܡܪܢ ܥܒܪܐ ܝܠܗ ܠܐܘܪܫܠܡ، ܟܢܫܐ ܕܝܠܗ ܡܩܘܚܐ ܒܐܡܪܐ، ܫܢܐ ܒܪܘܡܐ ܟܗܢ̈ܐ ܕܝܗܘܕܝ̈ܐ ܒܐܡܪܐ ܩܐܠܗ ܩܕ ܡܫܬܩ ܠܕܐܗܐ ܟܢܫܐ. ܐܡܪܐ ܝܠܗ ܐܢ ܡܫܬܩܢ ܠܕܐܗܐ ܟܢܫܐ، ܟܐܦ̈ܐ ܩܝ̈ܐ ܒܬ ܡܩܘܚܝ. ܦܐ ܐܕܝܘܡ ܐܚܢܢ ܒܐܘܪܚܐ ܕܥܬܝܩܢ ܡܩܘܚܐ ܝܢܐ ܩܕ ܡܢܝ ܝܘܚ ܐܚܢܢ. ܟܠܢܐܝܬ ܒܚܕ ܬܠܝܬܝܘܬܐ ܡܩܘܕܫܬܐ، ܒܐܡܪܐ ܝܘܢ ܥܙܝܙܐ ܡܠܦܢܐ ܪܒܝ ܣܡܝܪ، ܒܫܝܢܐ ܝܬܘܢ ܐܬܝܐ ܠܕܐܗܐ ܡܕܝܢܬܐ، ܠܕܐܗܐ ܕܘܟܬܐ، ܡܐܟ ܕܐܡܝܪ ܗܘܐ ܠܝ ܒܕܗܝ ܬܠܝܬܝܘܬܐ ܕܝܠܗ ܗܝܝܘܬܢ، ܐܪܥܢ ܘܠܫܢܢ ܐܫܘܪܝܐ. ܒܣܝܡܐ ܐܚܘܢܐ. ܐܢܬ ܘܥܡ ܕܟܠ ܥܒܘܕ̈ܐ ܕܝܢܐ ܥܡܘܟ، ܐܕܝܘܡ ܒܢܘܫܘܟ ܐܬܝܐ ܚܠܘܬܐ ܓܘܪܬܐ ܝܢܐ ܟܠܢܐܝܬ ܒܐܘܪܚܐ ܕܐܗܐ ܙܘܠ ܫܟܠܐ ܐܝܬ ܠܝ ܗܝܒܝ ܪܢܝܐ ܒܬ ܡܛܐ ܩܐ ܟܠܗ، ܘܗܪ ܒܗܝ ܥܕܢܐ ܫܠܡܐ ܒܕܪܝܐ ܝܘܚ ܠܟܠ ܡܚܙܝܢ̈ܐ ܡܦܪ̈ܓܢܐ ܕܐܗܐ ܚܘ ܗܓܝܢܐ ܐܬܘܪܝܐ ܕܝܠܗ ܦܝܫܐ ܝܕܝܥܐ ܒܕܐܗܐ ܫܡܐ، ܟܐܒܘ ܐܠܘܟܘܢ. ܒܣܝܡܐ، ܒܣܝܡܐ ܪܒܐ ܐܚܘܢܐ. ܘܐܢܐ ܫܡܝ ܝܠܗ ܐܫܘܪ ܗܠܒܬ ܒܪܥܢܘ، ܕܐܟܝ ܕܡܘܕܟܪ ܗܘܐ ܠܘܟ، ܐܢܐ 28 ܫܢ̈ܐ ܠܐܟܐ ܝܘܢ، ܫܪܫܝ ܘܐܨܠܝ ܝܠܗ ܡܐܟ ܟܠ ܚܕ ܡܗܘܡܢܐ ܐܫܘܪܝܐ ܡܢ ܐܪܥܐ ܕܐܫܘܪ. ܘܐܕܝܘܡ ܕܝܠܗ ܦܝܫܬܐ ܡܘܢܫܝܬܐ ܩܪܝܬܐ ܒܫܡܢ̈ܐ ܦܪ̈ܝܫܐ، ܡܦܫܡܢܬܐ ܝܠܗ، ܐܝܢܐ ܟܠܢܐܝܬ ܗܘܝܢ ܠܐ ܦܝܫܐ ܩܛܝܥܬܐ. ܘܐܚܢܢ ܙܥܘܪ̈ܐ ܝܘܚ ܗܠܒܬ، ܫܢܬܐ ܕ70 ܦܝܫ ܠܢ ܛܪܝܕܐ ܡܢ ܐܬܪܐ. ܘܐܝܬ ܗܘܐ ܠܢ ܗܝܝܘܬܐ ܐܝܪܢܝܬܐ، ܩܕ ܩܡ ܛܪܕܝ ܗܘܐ ܠܢ، ܐܬܝ ܗܘܐ ܠܢ ܠܐܝܪܢ. ܚܡܫܐ ܐܚܘܢܘ̈ܬܐ، ܒܒܝ ܡܘܢܝܚܐ ܝܠܗ ܠܐܟܐ، ܝܡܝ ܚܝܬܐ ܝܠܗ. ܐܠܗܐ ܡܢܚ ܡܘܬܢܘܟܘܢ. ܐܠܗܐ ܡܢܚ ܡܘܬܢܘܟܘܢ. خلاصة، ܓܘܪܒ ܠܢ ܩܐ ܓܢܢ ܓܘ ܐܪܥܐ ܕܐܝܪܢ، ܒܐܘܪܚܐ ܕܚܙܡܢ̈ܢ ܦܠܝܛ ܠܢ ܡܪ̈ܘܬܐ ܐܠܢ، ܐܝܡܢ ܕܐܙܠܚ ܗܘܐ ܐܬܝܐ، ܡܫܘܬܐܣ ܠܢ ܩܐ ܓܢܢ ܚܕ ܒܝܬܐ ܐܫܘܪܝܐ ܙܥܘܪܐ. ܗܘ ܚܝܪܐ ܫܡܐ ܕܡܪܝܐ ܐܗܐ ܒܝܬܐ ܓܪܘܣ ܠܗ ܒܕܗܝ ܗܝܡܢܘܬܐ ܡܩܘܕܫܬܐ. ܣܒܒ ܒܝܬܐ ܙܥܘܪܐ ܝܠܗ ܐܪܥܝ ܙܥܘܪܬܐ ܩܐ ܓܢܝ، ܕܐܟܝ ܬܢܝ ܐܘܡܬܝ ܙܥܘܪܬܐ. ܦܐ ܐܕܝܘܡ ܐܝܬ ܠܝ ܬܪܝ ܒܢܘܢ̈ܐ ܘܚܕܐ ܒܪܬܐ. ܐܠܗܐ ܢܛܪ. ܐܠܗܐ ܚܡܠ ܠܘܟܘܢ. ܘܐܝܬ ܠܝ ܬܠܬܐ ܢܘܓ̈ܐ، ܬܪܝ ܒܢܬ̈ܐ ܝܢܐ، ܚܕ ܒܪܘܢܐ ܝܠܗ. ܪܒܐ ܝܡܪܝ ܩܐܠܝ ܩܕ ܠܐ ܝܠܗ ܒܕܡܝܐ ܦܪܨܘܦܘܟ ܐܠ ܚܕ ܐܢܫܐ ܒܫܢ̈ܐ ܡܐܟ ܓܕܘ ܝܩܪܝ ܠܗ ܡܢ ܒܒܐ ܣܒܐ. ܐܠ ܕܐܗܐ ܡܢܕܝ ܕܦܝܫ ܠܘܟ ܡܘܢܗܪܐ ܒܣ، ܘܗܠܒܬ ܒܥܝܢ ܝܗܒܢ ܗܘܐ ܚܕܟܡܐ ܡܕܥܢܘܬܐ ܒܥܒܕܐ ܦܘܠܚܢܐ ܕܝܘܚ ܒܩܝܡܐ ܒܝܗ. ܐܢܐ ܦܠܝܚܢ ܪܒܐ ܓܘ ܕܐܗܐ ܡܕܝܢܬܐ ܗܠܒܬ، ܘܫܪܟܐ ܐܚܪܢܐ. ܓܘ ܕܐܢܐ ܥܕܢܬ̈ܐ ܐܚܪ̈ܝܐ ܗܠܒܬ ܛܠܒ ܗܘܐ ܠܗܘܢ ܡܢܝ ܩܕ ܐܢ ܫܩܠܢ ܗܘܐ ܚܕܟܡܐ ܚܘܪܙܐ ܡܝܬܘܢ ܗܘܐ ܠܐܝܬܘܬܐ ܒܐܘܪܚܐ ܕܒܝܬ ܨܘܒܐ ܥܡܡܝܐ ܩܕ ܝܢܐ ܒܐܡܪܐ Folkuniversitet ܒܣܘܝܕܝ. ܩܐ ܕܐܗܐ ܕܘܟܬܐ ܕܐܝܬܢ ܢܘܟܪܝܘܬܐ ܓܘܗ ܪܒܐ ܠܐܟܐ. ܬܘܚܡܢ ܗܘܐ ܠܝ ܐܡܝܪܝ ܓܪܒܢ ܒܚܕܐ ܐܘܪܚܐ ܩܕܡܝܬܐ ܐܢ ܐܝܬܢ ܓܘ ܡܨܥܝܘܬܝ ܒܫܪܢ ܗܡܫܐ ܡܢ ܒܢܝ̈ ܐܘܡܬܝ ܐܫܘܪܝܬܐ. ܡܐܟ ܕܝܢܐ ܒܥܒܕܐ ܫܘܬܐܣ̈ܐ ܐܚܪ̈ܢܐ ܢܘܟܪ̈ܝܐ ܘܛܝܦ̈ܐ ܐܚܪ̈ܢܐ ܢܘܟܪ̈ܝܐ. ܐܕܝܘܡ ܐܝܬܠܢ ܟܠ ܬܠܬܒܫܒܐ ܝܠܗ ܚܕܐ ܟܦܫܬܐ ܘܓܡܥܬܐ، ܓܡܥܚ ܠܐܟܐ ܡܢ ܣܥܬ 5 ܠܣܥܬ 7، ܒܚܕܐ ܒܘܫܝܘܬܐ ܟܠܝܬܐ ܝܠܗ ܡܢ 10 ܗܠ 20 ܓܢܬ̈ܐ، ܘܐܝܢܐ ܟܠܝܬܐ ܝܠܗ ܠܐܗܘܠܬܐ ܕܗܘܢ ܝܠܗ، ܗܘ ܒܣܝܡܐ، ܐܢܫ̈ܐ ܒܬ ܐܬܝ ܝܠܗ ܩܪܬܐ، ܐܢܫ̈ܐ ܒܫܢ̈ܐ ܝܢܐ ܠܐ ܝܢܐ ܡܨܝܐ. ܒܡܕܒܪܢܘܬܐ ܗܠܒܬ ܡܫܬܐܠܢܐ ܕܐܗܐ ܪܒܝ ܡܩܠܣܐ ܩܫܝܫܐ ܟܗܢܐ ܟܘܪܐܦܣܩܘܦܐ ܕܢܝܐܝܠ. ܟܐ ܓܡܥܝ ܟܠ ܬܠܬܒܫܒܐ، ܝܗܒܠ ܠܢ ܡܛܥܢܘܬܐ ܒܘܬ ܟܬܒܐ ܩܕܝܫܐ ܘܫܪܟܐ ܐܚܪܢܐ ܦܘܠܚܢ̈ܐ ܕܗܘܝܐ ܝܢܐ ܒܐܘܪܚܐ ܕܬܘܕܝܬܐ. ܥܡ ܟܐ ܗܘܢ ܐܢܐ ܕܐ ܗܠܒܬ ܡܫܪܟܢܐ. ܗܪ ܒܕܗܝ ܥܕܢܐ ܒܬ ܗܘܝ ܠܢ ܚܕܐ ܡܢܝܚܬܐ ܙܥܘܪܬܐ، ܟܐ ܗܘܚ ܬܝܒ̈ܐ ܡܢ ܥܘܕܠܐ ܒܫܬܝܐ ܚܕ ܩܗܘܐ ܚܕ ܟܐܝ، ܘܥܕܢܐ ܩܕ ܗܘܝ ܠܢ ܡܢܝܚܬܐ ܩܐ ܕܗܘ ܣܗܡܐ ܬܪܝܢܐ. ܘܐܝܬܠܢ ܗܪ ܒܕܗܝ ܥܕܢܐ ܝܘܡܐ ܕܥܪܘܒܬܐ، ܡܢ ܣܥܬ 6 ܠܣܥܬ 8 ܥܨܪܬܐ، ܟܠ ܥܪܘܒܬܐ ܓܘ ܕܗܝ ܫܒܘܥܐ، ܝܗܒܝ ܠܢ ܡܠܦܬܐ ܕܡܐܟܘܠܬܐ ܒܓܘܢܐ ܦܪܝܫܐ ܕܥܡܐ ܕܝܗܘܐ ܬܡܐ. ܦܚܠܬܐ، ܡܠܦܬܐ ܐܘܪܚܐ ܕܒܫܠܬܐ ܕܡܐܟܘܠܝܬ̈ܐ ܦܪ̈ܝܫܐ. ܐܘܪܚܐ ܕܒܫܠܬܐ ܕܡܐܟܘܠܝܬ̈ܐ ܦܪ̈ܝܫܐ. ܦܐ ܠܐܟܐ ܐܕܝܘܡ ܟܐ ܓܪܒܢ ܝܡܪܢ ܩܐ ܒܢܝ̈ ܐܘܡܬܝ ܩܕ ܣܘܪܢܬܐ ܝܠܗ ܐܢ ܓܪܒܚ ܡܕܥܚ ܩܐ ܕܗܘ ܛܝܦܐ ܢܘܟܪܝܐ ܕܝܠܗ ܡܢܢ ܡܫܪܟܢܐ، ܕܡܕܥܚ ܠܗ ܡܐܟܘܠܬܐ ܐܫܘܪܝܬܐ ܡܘܕܝ ܝܠܗ. ܐܫܘܪ̈ܝܐ ܡܘܕܝ ܐܟܠܝ ܗܘܘ ܩܕܡܬܐ. ܩܕ ܒܘܫ ܦܝܫܚ ܝܕܝܥܐ ܒܕܐܢܝ ܐܘܪ̈ܚܬܐ. ܐܚܢܢ ܐܕܝܘܡ ܠܝܬܠܢ ܚܕ ܡܢܕܝ ܦܝܫܐ. ܐܝܢܐ ܟܠܢܐܝܬ ܓܪܒܚ، ܝ ܡܦܪܡܚ، ܝ ܡܕܥܚ ܩܐ ܕܗܘ ܒܪܢܫܐ ܕܟܐ ܟܦܫܚ ܥܡ ܥܘܕܠܐ. ܝܘܡܢ̈ܐ ܕܥܪܘܒܬܐ ܗܠܒܬ ܝܢܐ ܒܓܘܢܐ ܦܪܝܫܐ ܛܝܦܐ. ܐܚܟܝ ܬܠܬܒܫܒܐ ܝܢܐ ܐܚܟܝ ܡܢ ܒܢܝ̈ ܐܘܡܬܝ ܐܫܘܪܝܬܐ. ܟܐ ܒܫܠܚ ܡܐܟܘܠܝܬ̈ܐ ܐܫܘܪ̈ܝܐ، ܦܫܩܢ ܩܐܠܝܗܝ ܩܕ ܐܗܐ ܡܐܟܘܠܬܐ ܡܘܕܝ ܝܠܗ، ܘܕܐܟܝ ܝܠܗ ܥܡ ܕܗܝ ܡܐܟܘܠܬܐ، ܟܡܐ ܝܢ ܡܢܕܝܢ̈ܐ ܕܝܢܐ ܐܣܝܪ̈ܐ ܒܗܝܝܘܬܐ ܐܫܘܪܝܬܐ ܝܠܗ. ܛܥܢܬܝ ܒܩܪܝ ܠܝ، ܝܡܪܝ ܐܗܐ ܪܡܙܐ ܡܘܕܝ ܝܠܗ ܠܨܕܪܘܟ ܕܦܝܫܐ ܕܡܛܘ ܗܡܫܐ. ܝܡܪܝ ܐܕܝܘܡ ܐܗܐ ܝܠܗ ܦܝܫܬܐ ܩܐܠܝ ܓܘ ܕܐܗܐ ܗܘܐ ܩܐܡ. ܟܠ ܚܕ ܡܢܕܝ ܕܝܠܗ ܦܝܫܐ ܡܘܢܫܝܐ ܘܬܠܝܩܐ، ܝܠܗ ܡܛܘܫܝܐ ܡܣܬܪܐ ܚܘܬ ܕܐܗܐ ܐܬܐ. ܐܝܡܢ ܕܒܩܪܝ ܡܢܝ، ܝܡܪܝ ܐܗܐ ܡܘܕܝ ܝܠܗ، ܠܐܟܐ ܝܠܗ ܐܢܐ ܦܬܚܢ ܠܗ ܠܒܝ، ܐܝܟ ܐܡܪܬ ܓܢܬ ܠܗ ܚܕ ܓܘܢܐ ܕܚܕ ܡܢܕܝ، ܦܬܚܢ ܚܘܬ ܕܐܗܐ ܐܬܐ ܡܘܕܝ ܐܝܬܢ. ܠܫܢܝ، ܗܝܝܘܬܝ، ܘܙܕܩܝ ܘܐܪܥܝ، ܟܠ ܚܕ ܡܢܕܝ. ܒܣܡܐ ܓܢܘܟܘܢ. ܐܡܝܪܘܟܘܢ ܩܕ ܟܠ ܬܠܬܒܫܒܐ ܡܪܚܘܛܘܬܘܢ ܐܗܐ ܚܘܪܙܐ، ܝܢ ܐܗܐ ܥܒܕܐ ܕܣܒ̈ܐ ܘܣܒܝܬ̈ܐ ܕܝܢ، ܝܢ ܚܘܪܕܩܢ̈ܐ ܘܚܘܪܨܘܣܝܬ̈ܐ ܐܢ ܩܪܚ ܠܗ. ܕܒܟܦܫܐ ܝܢܐ ܠܐܟܐ ܘܥܡܝ ܡܩܠܣܐ ܩܫܝܫܐ ܕܢܝܐܝܠ، ܕܒܝܗܒܐ ܝܠܗ ܡܕܥܢܘܬܐ ܒܘܬ ܬܘܕܝܬܐ ܡܫܝܚܝܬܐ. ܘܡܢ ܐܝܡܢ، ܡܢ ܟܡܐ ܥܕܢܐ ܡܫܘܪܝܘܬܘܢ ܐܗܐ ܚܘܪܙܐ، ܝܢ ܐܗܐ ܥܒܕܐ ܝܢ ܐܢܝ ܬܦܩܝܬ̈ܐ ܕܟܠ ܬܠܬܒܫܒܐ؟ ܡܢ ܟܡܐ ܫܢ̈ܐ، ܡܢ ܟܡܐ ܝܪ̈ܚܐ، ܕܐܟܝ ܝܠܗ؟ ܐܗܐ ܗܘܝܬܐ ܝܠܗ ܡܢ ܫܢܬܐ ܕܥܒܪ ܗܠܒܬ. ܡܢ ܫܢܬܐ ܕܥܒܪ ܫܘܪܐ ܠܘܟܘܢ؟ ܐܡܪܚ ܡܢ ܦܝܦܠܓܘ ܗܠܒܬ، ܫܢܬܐ ܕܥܒܪ 2014 ܡܢ ܦܝܦܠܓܘ ܫܘܪܝ ܗܘܐ ܠܢ. ܩܕ ܐܝܡܢ ܛܠܒ ܗܘܐ ܠܗܘܢ ܡܢܝ ܠܐܟܐ ܕܐܡܪ ܗܘܐ ܠܝ ܒܝܬ ܨܘܒܐ ܥܡܡܝܐ Folkuniversitet، ܩܕ ܫܩܠܢ ܡܫܬܐܠܢܘܬܐ ܕܐܗܐ ܕܘܟܬܐ. ܐܢܐ ܕܐ ܬܘܚܡܢܝ ܐܡܪܝ ܩܡܘ ܠܐ ܫܪܢ ܡܢ ܒܢܝ̈ ܐܘܡܬܝ ܩܕܡܝܬܐ. ܕܐܟܝ ܕܝܢ ܒܚܙܝܐ ܫܘܬܐܣ̈ܐ ܐܚܪ̈ܢܐ، ܛܝܦ̈ܐ ܐܚܪ̈ܢܐ ܢܘܟܪ̈ܝܐ ܕܡܘܕܝ ܝܢܐ ܒܥܒܕܐ. ܩܡܘ ܠܐ ܗܘܝ ܠܢ ܕܓܢܢ، ܩܕ ܡܝܬܚ ܒܘܫ ܙܘܕܐ ܘܗܘܝ ܠܢ ܬܦܩܝܬ̈ܐ ܥܡ ܥܘܕܠܐ، ܘܗܘ ܒܪܢܫܐ ܦܠܛ، ܠܐ ܝܬܒ ܐܚܟܝ ܓܘ ܒܝܬܐ ܡܣܟܢܐ ܬܚܡܢ ܘܥܓܙ. ܗܘܝ ܠܢ ܬܦܩܝܬ̈ܐ ܝܗܒܠܬܐ ܫܩܠܬܐ. ܡܢ ܫܢܬܐ ܕܥܒܪ ܝܗܘܐ 2014 ܝܪܚܐ ܕ5 ܝܐ 6 ܝܗܘܐ ܒܚܫܒܢ، ܠܐ ܝܠܗ ܠܒܠܝ ܕܘܙܘܬܐ، ܐܝܢܐ ܗܕܟܐ. ܘܐܗܐ ܡܪܚܛܬܐ ܕܐܗܐ ܚܘܪܙܐ، ܡܪܚܘܛܘܬܘܢ ܠܗ ܐܦ ܒܥܕܢܐ ܕܩܝܛܐ، ܝܢ ܒܫܩܠܘܬܘܢ ܡܢܝܚܬܐ ܒܥܕܢܐ ܕܩܝܛܐ ܘܬܡܡܘܬܘܢ ܥܕܢܬܐ ܕܡܙܕܐ ܓܘܓܘܬܘܢ ܠܦܘܬ ܥܕܢܬܐ ܕܡܕܪܫܝܬܐ، ܐܝܡܢ ܡܫܪܝ ܡܕܪܫܝܬܐ ܘܕܘܪܝ ܝܢ ܗܪ ܒܓܘܓܐ ܝܠܗ ܠܚܘܕܪܐ ܕܫܢܬܐ؟ ܡܠܦܢܐ ܣܡܝܪ، ܐܗܐ ܚܘܪܙܐ ܝܠܗ ܗܡܫܐ ܟܠ ܫܒܬܐ ܬܠܬܒܫܒܐ ܝܡܝܚ ܠܗ ܠܝܬܘܬܐ. ܐܢ ܕܠܐ ܗܘܝ ܚܕܟܡܐ ܝܘܡܢ̈ܐ ܣܡܘܩܐ ܕܐܟܝ ܕܐܡܪܚ ܠܗ ܡܐܟ ܥܐܕܐ ܘܫܪܟܐ، ܝܕܥܬ ܓܘ ܣܘܝܕ ܐܝܬܢ ܝܘܡܢ̈ܐ ܕܡܢܝܚܬܐ ܘܐܢܝ ܫܘܠܢ̈ܐ، ܐܝܢ ܐܝܢܢܬܐ ܠܐ ܦܝܫܐ ܡܘܝܬܐ، ܣܒܒ ܟܘܝܐ ܕܒܝܪܬܐ ܕܘܟܬܐ. ܐܝܢܐ ܐܗܐ ܕܘܟܬܐ ܟܘܝܐ ܦܬܝܚܬܐ ܠܣܥܬ 10 ܒܪܡܫܐ ܟܠ ܝܘܡ. ܦܐ ܛܠܒܢ ܡܢ ܕܗܘ ܒܪܢܫܐ، ܡܢ ܕܗܘ ܟܢܫܐ ܕܟܦܫ، ܟܬܚ. ܘܐܝܢܐ ܦܝܫܢܬܐ ܬܠܝܬܐ ܝܠܗ ܠܓܢܗ. ܝܥܢܝ ܠܐ ܝܠܗ ܬܠܝܬܐ ܕܐܟܝ ܕܡܘܕܟܪܢ ܠܩܝܛܐ ܝܢ ܕܐܟܝ ܝܠܗ. ܗܘ ܟܢܫܐ ܐܝܡܢ ܕܡܚܘܒܐ ܝܠܗ ܒܫܝܢܐ ܐܬܐ، ܝܥܢܝ ܦܬܝܚܬܐ ܝܠܗ ܩܐܠܗ. ܗܠܒܬ ܝܕܥܢ ܐܢܐ ܒܚܫܒܢ ܝܕܥܬ ܓܢܘܟ ܕܝܘ ܚܕ ܒܪܢܫܐ ܐܝܬ ܠܗ ܐܪܥܬܐ ܙܥܘܪ̈ܐ ܕܙܪܥܝ ܓܘܗ. ܚܕ ܬܘܚܪܢܝܐ ܕܝܢܐ ܡܝܘ ܡܢ ܐܪܥܢ ܡܙܒܛܢܬܐ ܕܐܟܝ ܕܩܪܢ ܐܪܥܐ ܕܐܫܘܪ. ܝܗܒܝ ܠܗܘܢ ܚܕܟܡܐ ܒܘܠܓܢ̈ܐ ܡܘܕܠܐ ܘܐܝܬ ܠܝ ܗܝܒܝ ܐܗܐ ܡܢܕܝ ܝܠܗ ܒܬ ܗܘܐ ܓܘ ܕܐܢܝ ܒܚܟܢܢ̈ܐ ܙܥܘܪ̈ܐ. ܕܐܟܝ ܕܐܡܪܝ ܠܗ ܒܠܫܢܐ ܣܘܝܕܝܐ. ܓܢܢ̈ܐ ܙܥܘܪ̈ܐ. ܓܢܢ̈ܐ ܙܥܘܪ̈ܐ ܘܟܘܠܘܢܝܕܐ ܣܘܝܕܝܐ ܝܐܡܪܐ. ܐܝܢܐ ܟܠ ܬܠܬܒܫܒܐ ܐܝܬ ܠܢ ܐܗܐ ܡܢܕܝ. ܒܣܡܐ ܓܢܘܟܘܢ، ܥܒܕܐ ܪܒܐ ܫܦܝܪܐ ܝܠܗ. ܘܚܕ ܦܪܡܐ ܐܗܐ ܟܠ ܢܦܩܬܐ ܕܐܗܐ ܡܢܕܝ ܦܝܫܐ ܝܢܐ ܦܪܝܥܐ ܒܕܐܗܐ ܒܝܬ ܨܘܒܐ ܥܡܡܝܬܐ. ܐܗܐ ܡܢܕܝ ܦܝܫܐ ܝܠܗ ܣܢܝܕܐ ܒܘܬ ܕܐܗܐ ܒܝܬ ܨܘܒܐ ܥܡܡܝܬܐ. ܘܐܗܐ ܘܠܐ ܝܠܗ ܚܕ ܦܘܪܣܬ ܩܐ ܒܢܝ̈ ܐܘܡܬܢ ܘܦܪܝܫܐܝܬ ܒܐܩܡܐ ܕܣܬܘܐ ܐܝܟ ܕܚܙܝܐ ܩܪܬܐ ܝܠܗ، ܬܠܓܐ ܝܠܗ ܕܦܠܛܐ ܝܢܐ ܡܢ ܒܝܬܐ ܘܒܟܦܫܐ ܝܢܐ ܠܐܟܐ ܠܚܕܕܐ، ܗܪ ܒܗܝ ܥܕܢܐ ܡܨܝܘܬܐ ܝܢܐ ܠܟܪܘܙܘܬܐ ܝܢ ܗܘܝܐ ܡܕܥܢܘܬܐ ܝܢ ܡܠܦܢܘܬܐ ܕܬܘܕܝܬܐ ܡܫܝܚܝܬܐ. ܐܗܐ ܚܕ ܡܢܕܝ ܪܒܐ ܪܒܐ ܒܣܝܡܐ ܝܠܗ، ܐܗܐ ܚܕ ܡܢܕܝ ܪܒܐ ܝܩܝܪܐ ܕܒܩܝܡܘܬܘܢ ܒܝܗ. ܘܐܡܝܪܘܟܘܢ، ܒܟܦܫܐ ܝܢܐ ܒܝܠ 10 ܠ20 ܦܪ̈ܨܘܦܐ ܟܠ ܫܒܘܥܐ. ܪܒܐ ܨܦܝܝ. ܘܡܚܕ ܡܕܟܪܘܟܘܢ ܚܕܟܡܐ ܡܢܝܗܝ ܩܘܪܒܐ ܝܢܐ ܝܬܝܒܐ ܠܐܟܐ ܗܪ ܓܘ ܕܐܬܚܐ. ܘܚܕܟܡܐ ܡܢܝܗܝ ܪܚܩܐ ܝܢܐ ܝܬܝܒܐ ܒܣ ܗܪ ܓܘ ܡܕܝܢܬܐ ܕJönköping ܥܡ ܗܘܣܟܒܪܢܐ. ܘܐܢܝ ܕܐܝܬܢ ܒܢܘܢ̈ܐ ܡܡܛܘܝܐ ܝܠܗ ܠܐܟܐ ܝܢ ܢܘܓ̈ܐ، ܘܥܕܢܬܐ ܒܢܘܢ̈ܐ ܠܐ ܝܢܐ ܡܨܝܐ، ܠܐ ܝܢܐ ܗܘܝܐ ܥܕܢܐ. ܦܚܠܬ ܠܝ ܪܒܝ ܣܡܝܪ، ܒܩܛܥܝܘܟ ܝܘܢ، ܐܢܐ ܠܐ ܐܡܪܢ ܩܛܢ ܠܘܟ ܒܕܘܫܐ ܡܣܒܒ ܕܘܫܐ ܡܝܐ ܠܝ ܫܝܟܪ ܩܐ ܒܪܢܫܐ، ܡܪ ܫܝܟܪ. ܐܝܬ ܐܢܐ ܐܡܪܢ ܒܩܛܢ ܠܘܟ ܒܠܝܡܢܕܘܣ، ܩܕ ܒܘܫ ܐܢܫܐ ܗܘܐ ܗܕܟܐ ܣܘܕܢܐ ܒܝܕܥܝܐ ܕܐܟܝ ܨܦܝ ܠܗ ܚܠܝܘܬܐ ܕܓܘ ܕܡܐ ܝܠܗ ܘܫܪܟܐ ܡܢܕܝܢ̈ܐ ܦܐܫ ܒܘܬ ܠܚܘܡܐ. ܒܣܝܡܐ. ܐܝܬ ܪܒܐ ܝܐܡܪܝ ܒܠܐ ܐܫܘܪ ܣܘܕܢܐ ܡܢܕܝ ܡܐ. ܣܒܒ ܐܚܟܝ ܝܐܡܪܝ ܒܩܛܚ ܠܘܟ ܒܕܘܫܐ، ܩܛܢ ܠܘܟ ܒܫܝܟܪ، ܛܦܝ ܠܢ ܡܪ ܫܝܟܪ. ܐܝܬ ܐܝܐ ܚܕ ܡܪܘܚܬܐ ܕܪܘܚܐ ܘܚܕ ܒܪܣܡܬܐ ܙܥܘܪܬܐ ܝܗܘܐ ܓܘ ܕܐܗܐ ܚܘܪܙܐ. ܗܠܒܬ ܚܘܪܙܐ ܒܥܝܢ ܡܕܥܢ ܩܕ ܠܐ ܝܠܗ ܐܚܟܝ ܩܐ ܐܢܫ̈ܐ ܒܫܢ̈ܐ ܝܥܢܝ. ܐܢܐ ܫܘܠܝ ܦܚܠܬܐ. ܠܐ، ܐܢܐ ܥܙܝܙܐ، ܐܢܐ ܦܚܠܬܐ ܒܛܠܒܐ ܡܣܒܒ ܕܝܢܐ ܕܝܗܘܐ ܚܕ ܫܘܝܠܐ ܒܨܘܪܘܬܐ. ܣܒܒ ܓܗܐ ܩܕܡܝܬܐ ܝܠܗ ܕܡܓܕ ܐܢܫ̈ܐ ܒܬܦܩܐ ܚܕ ܚܠܕܐܗܐ. ܪܒܝ ܕܝܘܚ ܒܬܝܒܐ. ܝܠܗ ܩܐ ܟܠ ܚܕ ܫܪܒܐ، ܡܢ ܟܠ ܚܕ ܫܢ̈ܐ ܕܝܠܗ. ܐܢ ܕܝܢܐ ܒܫܢ̈ܐ ܐܢܫ̈ܐ، ܐܢ ܕܝܢܐ ܥܠܝܡ̈ܐ، ܐܢ ܕܝܢܐ ܓܒܝܪ̈ܐ ܘܠܐ ܝܢܐ ܓܒܝܪ̈ܐ ܘܕܟܪܢܝܐ ܘܢܩܒܬܢܝܐ، ܡܢ ܟܠ ܚܕ ܓܘܢܐ. ܐܚܟܝ ܚܕ ܡܢܕܝ ܟܐ ܦܫܡܢ ܕܗܘ ܒܐܡܪܐ، ܝܥܢܝ ܐܗܐ ܡܢܕܝ ܫܪܪܐ ܝܠܗ ܠܐ ܡܕܥܝܐ، ܕܐܟܝ ܕܐܡܪ ܗܘܐ ܠܝ ܗܠܒܬ. ܒܢܝ̈ ܐܘܡܬܝ ܐܫܘܪܝܬܐ ܪܒܐ ܝܗܒܝ ܠܗ ܣܦܪܝܬܐ ܘܡܛܠܒܐ ܪܒܐ. ܐܝܢܐ ܗܝܟ ܥܕܢܐ ܠܐ ܚܙܝܬ ܚܕ ܥܒܕܐ ܦܘܠܚܢܐ ܒܕܗܝ ܐܘܪܚܐ ܕܗܝ ܐܝܟ ܕܚܒܬܐ ܥܒܘܕ ܨܦܝܝ ܝܠܗ. ܐܝܢܐ ܕܡܝܬ ܠܗ ܠܝܬܘܬܐ ܒܚܙܝܬ ܠܐ ܡܟܦܫܝ. ܥܓܒܢ ܕܡܓܕ ܐܢܐ ܐܗܐ ܡܢܕܝ ܕܐܟܝ ܕܡܘܕܟܪ ܗܘܐ ܠܝ ܕܐ ܗܠܒܬ ܩܐ ܕܝܘܟ ܥܙܝܙܐ ܡܠܦܢܐ ܣܡܝܪ. ܩܕ ܒܚܙܝܐ ܝܘܢ ܛܝܦ̈ܐ ܐܚܪ̈ܢܐ ܢܘܟܪ̈ܝܐ ܕܐܝܬܢ ܠܐܟܐ. ܡܘܕ ܥܒܕܐ ܦܘܠܚܢܐ ܕܝܢܐ ܒܝܡܝܐ، ܩܕ ܝܢܐ ܒܫܩܠܐ ܒܕܗܝ ܐܘܪܚܐ ܕܝܘܬܪܢܐ ܘܡܣܝܡܢܘܬܐ. ܩܡܘ ܠܐ ܐܚܢܢ ܕܥܒܕܚ؟ ܡܢ ܒܬܪ ܐܢܐ ܒܚܙܝܐ ܝܘܢ ܠܕܐܢܝ ܫܘܬܐܣ̈ܐ ܣܘܝܕܝ̈ܐ ܒܚܘܪܙܐ ܕܝܗ ܕܐܝܬ ܠܗܘܢ، ܩܕ ܝܢܐ ܕܝܘܡܐ ܡܝܐ ܠܝܬܘܬܐ ܘܠܝܬ ܦܪܥܬܐ ܡܓܢ ܝܠܗ ܝܥܢܝ. ܩܡܘ ܠܐ ܐܢܐ ܕܒܢܝ̈ ܐܘܡܬܝ ܐܬܝܢܝ ܐܗܐ ܡܢܕܝ ܕܥܒܕܐ ܠܗ ܩܐ ܓܢܗ؟ ܐܢ ܕܝܠܗ ܬܦܩܬܐ ܡܢ ܟܗܢܐ ܡܐܟܘܠܬܐ ܝܢ ܒܚܕ ܐܘܪܚܐ ܕܬܫܥܝܬܐ ܐܫܘܪܝܬܐ، ܡܠܦܬܐ ܕܠܫܢܐ ܐܫܘܪܝܐ. ܘܛܠܒܢ ܗܡܫܐ ܡܢ ܥܠܝܡܘܬܐ ܕܝܢ ܒܘܫ ܙܘܕܐ ܩܕ ܗܘܝ ܡܫܪܟܢܐ، ܡܣܒܒ ܐܢܝ ܝܢܐ ܐܢܣܬܝܢܐ ܘܕܥܬܝܕ ܕܐܗܐ ܐܘܡܬܐ ܐܫܘܪܝܬܐ. ܘܒܫܡܐ ܝܘܢ ܕܐܡܪܢ ܝܥܢܝ ܡܦܫܡܢܬܐ ܝܠܗ ܚܙܝ ܗܘܐ ܠܘܟ ܩܡ ܬܪܝ ܝܘܡܢ̈ܐ ܕܥܒܪ ܡܢ ܒܘܫܝܘܬܐ ܕܥܠܝܡܘܬܐ ܪܒܐ ܝܗܘܐ ܒܨܝܪܬܐ ܒܬܪܝ ܓܢܬ̈ܐ، ܚܕ ܝܗܘܐ ܒܪܬܝ ܘܚܕܐ ܚܒܪܬܐ ܗܘܐ. ܠܝܬ ܗܘܐ ܗܘ ܥܠܝܡܐ ܕܝܘܢ ܣܢܝܩܐ ܐܠܗ ܩܕ ܐܬܐ ܐܗܐ ܡܙܠܬܐ ܕܝܢ ܕܡܟܡܠܐ، ܐܢ ܕܝܠܗ ܓܘ ܥܒܕܐ ܦܘܠܚܢܐ ܡܪܕܘܬܢܝܐ، ܐܘܡܬܢܝܐ، ܫܝܫܝܐ، ܡܘܕܝ ܕܝܠܗ. ܒܨܝܪܘܬܐ ܐܝܬ ܠܢ. ܒܩܐ ܒܘܬ ܕܐܗܐ ܡܢܕܝ ܓܪܘܒܐ ܝܘܚ ܩܕ ܒܘܫ ܙܘܕܐ ܗܘܝ ܠܢ ܥܠܝܡ̈ܐ ܐܚܢܢ، ܫܩܠܝ ܠܗ ܫܘܦܐ ܕܝܢ ܘܡܓܘܓܝ ܠܢ ܐܢ ܥܒܕܐ ܦܘܠܚܢܐ ܐܘܡܬܢܝܐ ܕܝܠܗ ܐܣܝܪܬܐ ܒܟܠܢ ܡܐܟ ܫܡܐ ܐܫܘܪܝܐ ܕܐܝܬ ܠܢ. ܐܗܐ ܡܢܕܝ ܪܒܐ ܫܪܪܐ ܝܠܗ ܕܡܘܕܟܪܘܟܘܢ ܩܕ ܥܠܝܡ̈ܐ ܝܢܐ ܕܥܬܝܕܢ، ܘܐܢܝ ܝܘܒܠ̈ܐ ܕܒܩܝܡܐ ܝܢܐ ܕܫܩܠܝ ܐܗܐ ܡܫܬܐܠܢܘܬܐ ܘܬܡܡܝ ܐܗܐ ܡܙܠܬܐ ܐܘܡܬܢܝܬܐ ܘܐܗܐ ܡܙܠܬܐ ܦܪܨܘܦܝܬܐ. ܐܚܢܢ، ܡܕܟܪܘܟܘܢ، ܐܚܘܢܐ ܝܩܝܪܐ ܐܫܘܪ، ܩܕ ܥܝܕܢ ܓܪܓ ܡܚܙܚ ܠܗ ܩܐ ܥܡ̈ܐ ܐܚܪ̈ܢܐ ܒܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ. ܡܘܕܟܪܘܟܘܢ ܡܐܟܘܠܬܐ ܘܫܬܝܬܐ ܝܠܗ ܚܕ ܡܢ ܥܝܕ̈ܐ ܕܟܠ ܛܝܦܐ، ܟܠ ܥܡܐ. ܘܐܝܬܠܢ ܥܝܕ̈ܐ ܐܚܪ̈ܢܐ، ܘܐܝܬܠܢ ܐܝܟ ܪܩܕܐ، ܐܝܟ ܙܡܪ̈ܐ، ܘܐܝܬܠܢ ܠܫܢܢ، ܘܐܝܬܠܢ ܡܪܕܘܬܢ، ܐܢܝ ܕܣܢܝܩܐ ܝܘܚ ܡܕܥܝܚ. ܘܓܘ ܕܐܗܐ ܐܬܪܐ، ܐܬܪ̈ܘܬܐ ܐܚܪ̈ܢܐ ܘܦܪܝܫܐܝܬ ܚܕܟܡܐ ܡܢ ܐܬܪ̈ܘܬܐ ܕܝܘܪܘܦ، ܩܕ ܐܚܢܢ ܟܒܢܝ̈ ܐܬܪ̈ܝܐ ܓܘ ܕܐܗܐ ܐܬܪܐ ܐܝܬܠܢ ܘܠܝܬܐ ܘܐܝܬܠܢ ܙܕܩ̈ܐ. ܐܚܢܢ ܘܠܝܬܢ ܬܡܡܚ ܠܗܝ ܒܘܬ ܦܘܠܚܢܢ، ܒܘܬ ܕܐܢܝ ܡܕܬ̈ܐ ܝܢ taxes ܕܦܪܥܚ ܩܐ ܚܘܟܡܐ، ܩܐ ܫܘܠܛܢܐ، ܩܐ ܡܪܚܛܬܐ ܕܐܬܪܐ. ܐܝܢܐ ܡܢܕܪܫ ܗܪ ܐܝ، ܐܢ ܙܘܙ̈ܐ ܒܕܝܪܐ ܝܢܐ ܩܐ ܥܡܐ ܘܐܝܬ ܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ ܐܚܢܢ ܡܨܚ ܡܦܠܚܚ ܠܗ ܩܐ ܝܘܬܪܢܐ ܕܓܢܢ، ܣܒܒ ܐܗܐ ܡܢܕܝ ܠܐ ܝܠܗ ܗܪ ܩܐ ܡܢܬܝܬܐ ܕܐܘܡܬܐ، ܒܠ ܝܠܗ ܐܦ ܩܐ ܡܢܬܝܬܐ ܕܦܪܨܘܦܐ. ܐܚܢܢ ܩܐ ܩܢܝܬܐ ܦܪܨܘܦܝܬܐ ܘܩܐ ܩܢܝܬܐ ܝܘܠܦܢܝܬܐ ܘܩܢܝܬܐ ܐܘܡܬܢܝܬܐ. ܐܚܢܢ ܘܠܐ ܝܠܗ ܕܚܦܛܚ ܘܗܘܚ ܟܫܝܪ̈ܐ ܓܘ ܕܐܢܝ ܚܩܠ̈ܐ. ܒܣܡܐ ܓܢܘܟܘܢ، ܘܐܕܝܘܡ ܝܠܗ ܝܘܡܐ ܬܠܬܒܫܒܐ، ܘܡܢ ܕܐܗܐ ܬܦܩܬܐ ܟܪܝܬܐ ܥܡ ܡܝܩܪܐ ܐܚܘܢܐ ܐܫܘܪ، ܒܬ ܫܪܟܚ ܥܡ ܕܐܢܝ ܦܪ̈ܨܘܦܐ ܕܟܦܫܝ ܐܕܝܘܡ، ܘܒܬ ܫܩܠܚ ܚܕܟܡܐ ܠܘܩܛ̈ܐ ܕܦܠܝܡܐ ܡܢ ܕܐܗܐ ܡܟܪܙܬܢ ܕܐܡܪܚ ܠܗ، ܡܢ ܕܐܗܐ ܡܡܠܠܐ ܕܦܐܫ ܡܘܩܪܒܐ ܒܡܩܕܣܐ ܩܫܝܫܐ ܕܢܝܐܝܠ ܫܡܥܘܢ، ܕܢܝܐܝܠ ܫܡܥܘܢ. ܘܡܢ ܒܬܪ ܗܕܟ، ܟܒܪ ܕܗܘܐ ܠܢ ܚܕ ܦܘܪܣܬ ܕܥܒܕܚ ܚܕܟܡܐ ܬܦܩܝܬ̈ܐ، ܚܕܟܡܐ ܒܘܩܪ̈ܐ ܥܡ ܚܕܟܡܐ ܡܢ ܦܪ̈ܨܘܦܐ. ܘܦܪܝܫܐܝܬ ܐܚܢܢ ܪܒܐ ܣܢܝܩܐ ܝܘܚ ܕܥܒܕܚ ܬܦܩܝܬ̈ܐ ܡܢ ܦܪ̈ܨܘܦܐ ܓܘܪ̈ܐ ܒܫܢ̈ܐ. ܣܒܒ ܟܠ ܦܪܨܘܦܐ ܐܝܬܠܗ ܚܕܐ ܬܫܥܝܬܐ ܝܬܝܪܬܐ، ܘܟܠ ܬܫܥܝܬܐ ܕܚܕ ܦܪܨܘܦܐ ܝܠܗ ܚܕܐ ܡܢܬܐ ܙܥܘܪܬܐ، ܚܕܐ ܡܢܬܐ ܙܥܘܪܬܐ ܡܢ ܬܫܥܝܬܐ ܕܐܘܡܬܐ، ܡܢ ܬܫܥܝܬܐ ܕܒܢܝ̈ ܥܡܢ. ܘܐܢܝ ܡܢܕܝܢ̈ܐ ܒܬ ܦܝܫܝ ܣܘܓܠܐ ܒܚܝܠܐ ܕܐܠܗܐ ܘܒܬ ܦܝܫܝ ܡܘܦܠܚܐ ܐܝܟ ܡܒܘܥܐ ܒܝܘܒܠ̈ܐ ܕܝܢܐ ܒܐܬܝܐ. ܣܒܒ ܐܚܢܢ ܐܬܘܪ̈ܝܐ ܘܡܕܢܚܝ̈ܐ ܦܪܝܫܐܝܬ، ܦܪܝܫܐ ܝܘܚ ܡܢ ܝܘܪܘܦܢܝ̈ܐ. ܝܘܪܘܦܢܝ̈ܐ ܡܣܓܘܠܐ ܝܢܐ ܬܫܥܝܬܐ، ܡܣܓܘܠܐ ܝܢܐ ܥܒܕܐ ܒܐܘܪܚܐ ܕܟܬܒܬܐ، ܘܗܡܫܐ ܒܨܘܝܐ ܘܒܘܨܝܐ ܕܡܪܚܘܛܐ ܝܢܐ ܐܢܝ ܥܒܕܐ. ܐܚܢܢ ܠܝܬܠܢ ܡܕܪܫܝܬܐ، ܠܝܬܠܢ ܗܘ ܝܘܠܦܢܐ ܝܢ ܐܝ ܡܪܕܘܬܐ ܕܝܘܪܘܦܢܝ̈ܐ. ܐܚܢܢ ܒܣܒܪܐ ܝܘܚ ܒܐܗܐ ܐܘܪܚܐ ܕܣܓܠܬܐ ܕܨܘܪܬܐ ܘܩܠܐ، ܒܬ ܡܚܡܚ ܚܕܐ ܐܦܢ ܗܘܝܐ ܚܕܐ ܡܢܬܐ ܪܒܐ ܪܒܐ ܙܥܘܪܬܐ ܡܢ ܝܪܬܘܬܢ، ܡܢ ܥܒܕܢ، ܘܫܪܟܐ، ܩܕ ܗܘܝ ܩܐ ܝܘܬܪܢܐ ܕܒܢܝ̈ ܥܡܐ. ܐܗܐ ܝܠܗ ܚܕܐ ܡܢ ܢܝܫܢ، ܐܚܢܢ ܐܝܬܠܢ ܪܒܐ ܢܝܫ̈ܐ، ܡܬܦܩܬܐ ܕܐܬܘܪ̈ܝܐ ܒܚܕܕܐ ܟܠ ܕܘܟܬܐ ܕܗܘܝ، ܚܡܝܬܐ ܕܗܝܝܘܬܢ ܠܫܢܢ، ܐܦ ܒܬ ܦܝܫܝ ܐܢܝ ܣܓܠܐ ܚܕ ܡܒܘܥܐ ܒܚܝܠܐ ܕܐܠܗܐ ܛܝܡܢܐ ܩܐ ܝܘܒܠܐ ܕܒܐܬܝܐ. ܐܢܐ ܚܕ ܡܢܕܝ ܦܚܠܬ ܠܝ ܪܒܝ ܣܡܝܪ، ܩܛܢܘܟ ܒܠܝܡܢܕܣ، ܠܐ ܝܘܚ ܡܪܘܐ ܠܝ ܗܠܒܬ، ܠܐ ܕܐܡܪܢ ܫܟܪ، ܩܕ ܒܘܫ ܗܘܝܐ ܨܒܘ ܣܠܡܬܘܬܐ ܒܦܓܪܢܐܝܬ. ܠܐ ܝܠܗ ܡܢܗ ܡܠܬܝ ܒܢܝ̈ ܐܘܡܬܝ ܐܫܘܪܝܬܐ ܒܕܗܝ ܒܨܝܪܘܬܐ ܕܝܘܢ ܒܚܙܝܐ، ܗܠܒܬ ܡܢ ܒܬܪ ܒܚܙܝܐ ܝܘܚ ܘܚܙܝܐ ܝܘܚ ܕܥܒܪ، ܩܕ ܓܘ ܡܘܕܝ ܓܘܢܫ̈ܐ ܘܐܗܘܠܬܐ ܕܚܒܝܫܬܐ ܝܠܗ، ܒܦܪܡܢܐ ܕܝܢܐ ܐܬܝܐ ܒܪܝܫܐ، ܘܗܠ ܐܕܝܘܡ ܕܝܠܗ ܒܐܬܝܐ ܒܪܝܫܐ ܕܐܗܐ ܒܪܢܫܐ ܐܫܘܪܝܐ، ܡܢ ܩܛܠܐ ܘܥܪܩܐ ܘܣܢܝܩܘܝܬ̈ܐ، ܠܐ ܝܠܗ ܗܘܝܐ ܗܝ ܥܕܢܐ ܩܕ ܟܡܐ ܣܝܥܬܐ ܘܬܚܡܢ ܡܐܟ ܝܘܪܘܦܢܝܐ ܥܠ ܕܥܬܝܕ ܕܝܗ، ܕܗܘܐ ܠܗ ܢܣܝܢܐ ܕܝܘܠܦܢܐ ܓܒܐ. ܩܐ ܒܘܬ ܕܐܝܐ ܒܨܝܪܘܬܐ ܒܗܘܝܐ ܝܠܗ ܐܝܬ ܡܓܕ، ܡܢ ܣܒܒ ܪܒܐ ܡܢܢ ܗܕܝܐ ܕܐܟܝ ܕܝܢܝ ܬܦܩܢ ܒܐܢܫ̈ܐ، ܝܗܘܝ ܝܬܝܒ̈ܐ ܚܫܢ̈ܐ، ܟܐ ܬܚܡܢܝ ܐܝܬܠܢ ܢܫܘܬ̈ܐ ܓܘ ܐܬܪ̈ܘܬܢ ܗܠܒܬ، ܐܢ ܐܡܪܚ ܠܗ ܒܕܐܢܝ ܫܘܡܗ̈ܐ ܕܝܢܐ ܦܝܫܐ ܝܕܝܥܐ ܡܐܟ ܐܬܪܐ ܕܣܘܪܝܐ، ܐܬܪܐ ܕܥܝܪܩ ܝܠܗ ܘܫܪܟܐ، ܟܠ ܚܕ ܒܩܪܬ ܠܗ، ܟܠ ܚܕ ܝܗܒܐ ܝܠܗ ܚܕ ܣܗܕܐ ܡܢ ܒܝܬܘܬܗ ܒܕܐܢܝ ܐܗܘܠܬ̈ܐ ܕܗܕܝܐ. ܒܠܝܓܐ ܝܠܗ ܒܝܕ ܬܚܡܢܬܐ ܕܐܝܬܠܗ ܩܕ ܕܐܟܝ ܝܠܗ ܒܪܢܫܐ ܒܚܝܐ ܗܕܝܐ ܬܡܐ ܓܘ ܕܐܗܐ ܩܛܠܐ، ܓܘ ܕܐܗܐ ܣܢܝܩܘܬܐ. ܐܝܢܐ ܟܠܢܐܝܬ ܝܡܪܢ ܩܕ ܐܕܝܘܡ ܗܝ ܥܠܝܡܘܬܐ ܩܕ ܝܠܗ ܒܚܝܐ ܓܘ ܕܐܗܐ ܚܐܪܘܬܐ، ܐܝܡܢ ܕܝܩܢܐ ܡܢ ܥܕܢܐ ܕܝܢܐ ܕܝܘܚ ܥܠܝܡ̈ܐ، ܐܢ ܐܢܬ ܡܠܦܢܐ ܪܒܝ ܣܡܝܪ، ܒܚܙܝܐ ܕܠܝܬ ܗܘܐ ܠܢ ܐܕܝܘܡ ܕܐܟܝ ܕܐܝܬܠܢ ܐܢ iPhone ܝܠܗ ܘiPad ܝܠܗ ܘFacebook ܝܠܗ، ܡܢܕܝܢ̈ܐ ܟܐ ܐܡܪܢ ܐܢܝ ܟܟ̈ܐ ܝܢܐ، ܐܢܝ ܟܟ̈ܐ ܡܦܠܚ ܠܗܘܢ، ܬܘܩܢ̈ܐ ܪܒܐ ܚܕܬ̈ܐ ܘܪܒܐ ܚܝܠܢ̈ܐ ܦܝܫܝ ܡܘܦܠܚܐ ܒܐܘܪܚܐ ܕܪܣܬ، ܡܦܠܚ ܠܗܘܢ ܒܐܘܪܚܐ ܕܡܣܝܡܢܘܬܐ ܩܕ ܗܘܐ ܠܘܟ ܦܝܕܐ ܒܝܗ، ܝܥܢܝ ܠܐ ܐܚܟܝ ܝܬܒܬ ܡܦܠܚܬ ܠܗ ܒܕܗܝ ܐܘܪܚܐ ܕܝܠܗ ܐܚܟܝ ܡܕܘܪܘܟ ܒܪܝܐ ܚܠܘܠܐ ܡܘܚܘܟ، ܘܠܐ ܝܠܗ ܒܫܒܩܐ ܩܕ ܬܚܡܢܬ ܐܢܬ ܡܢܝ ܝܘܬ، ܫܪܫܘܟ ܘܕܐܟܝ ܬܢܝ ܐܨܠܘܟ ܡܐܝܟܐ ܝܠܗ. ܦܒܘܬ ܕܐܗܐ ܡܢܕܝ ܐܝܬ ܠܝ ܦܘܠܚܢܐ ܒܘܫ ܪܒܐ ܩܫܝܐ ܩܕ ܓܪܒܢ ܒܐܘܪܚܐ ܕܥܠܝܡܘܬܐ ܕܡܝܢܐ ܠܝܬܘܬܐ، ܩܐ ܒܘܬ ܕܐܝܐ ܩܕ ܐܢܝ ܝܢܐ ܕܐܟܝ ܕܐܡܪܝ ܕܡܟܡܠܝ ܥܠ ܕܗܝ ܡܙܠܬܐ ܣܢܝܩܘܬܐ ܕܐܒܗ̈ܬܢ ܕܐܝܬ ܗܘܐ ܠܗܘܢ ܒܥܕܢܐ ܕܠܐ ܡܨܝ ܠܗܘܢ ܕܡܝܬܝ ܠܗ ܠܝܬܘܬܐ ܒܐܘܪܚܐ ܣܒܒ̈ܐ ܦܪ̈ܝܫܐ. ܠܝܬ ܗܘܐ ܠܗܘܢ ܗܝ ܚܐܪܘܬܐ ܡܐܟ ܕܐܕܝܘܡ ܕܐܝܬܠܢ ܐܚܢܢ ܕܝܘܚ ܒܚܝܐ ܓܘ ܐܬܪ̈ܘܬܐ ܕܓܠܘܬܐ، ܐܢܝ ܡܟܡܠܝ ܠܗ ܥܙܝܙܝܬ̈ܐ. ܐܝܐ ܬܚܡܢܬܐ ܝܠܗ ܪܒܝ ܣܡܝܪ ܥܙܝܙܝܬ̈ܐ. ܡܐܟ ܕܡܘܕܟܪܘܟܘܢ، ܐܚܘܢܐ ܝܩܝܪܐ ܐܫܘܪ، ܐܢܐ ܠܐ ܗܘܐ ܢܝܫܝ ܕܕܪܢ ܠܘܡܐ ܠܒܢܝ̈ ܐܘܡܬܝ ܕܠܐ ܝܘܚ ܟܬܝܒܐ ܠܢ ܣܓܠܐ. ܐܚܢܢ ܐܡܪܢ ܗܪ ܒܫܪܪܐ ܗܡܙܘܡܬܘܢ ܩܕ ܐܚܢܢ ܗܘܝܐ ܓܘ ܥܪܩܐ ܘܓܘ ܩܛܠܐ ܘܓܘ ܪܕܘܦܝܐ، ܪܒܐ ܟܬܒ̈ܐ، ܪܒܐ ܣܓܠܐ، ܝܥܢܝ ܒܘܫܝܘܬܐ ܟܬܒ̈ܐ ܣܓܠܐ ܦܝܫܐ ܝܢܐ ܡܘܩܕܐ ܘܛܠܝܩܐ ܒܐܘܪ̈ܚܬܐ. ܒܣ ܗܪ ܒܗܝ ܓܗܐ ܐܚܢܢ ܟܕ ܩܝܡܘܚ ܓܘ ܐܬܪ̈ܘܬܐ ܕܒܢܝ̈ ܡܕܢܚܐ، ܫܩܝܠܘܚ ܡܝ ܡܪܕܘܬܐ، ܐܢ ܗܘܝܬ ܥܪܒܝܬܐ ܝܢ ܬܘܪܟܝܬܐ ܝܢ ܐܝܪܢܝܬܐ. ܘܐܗܐ ܡܪܕܘܬܐ ܘܐܗܐ ܗܪܓܐ ܘܥܒܕܐ ܘܐܘܪܚܐ ܕܚܝܘܬܐ ܦܪܝܫܬܐ ܝܠܗ ܡܢ ܐܘܪܚܐ ܕܝܘܪܦܢܝܐ. ܐܚܢܢ ܟܕ ܒܚܙܝܐ ܝܘܚ ܓܘ ܬܫܥܝܬܐ ܒܚܙܝܐ ܝܘܚ ܩܐ ܛܘܦܣܐ ܦܠܫܐ ܬܒܝܠܝܐ ܬܪܝܢܐ ܕܓܘ ܝܘܪܘܦ ܝܗܘܐ ܚܕ ܢܘܪܐ ܓܘ ܟܠܗ ܝܘܪܘܦ. ܘܒܢܝ̈ ܝܘܪܘܦ ܗܘܐ ܠܗ ܝܢܐ ܕܒܚܐ ܒܡܠܝܘܢ̈ܐ ܕܒܪܢܫܘܬܐ. ܐܝܢܐ ܗܪ ܫܟܠܐ ܕܐܝܐ ܚܙܚ ܪܒܐ ܓܗ̈ܐ ܓܘ ܦܪܣ ܚܙܘܐ ܡܚܙܘܝܐ ܝܢܐ ܒܥܕܢܐ ܕܦܠܫܐ ܐܢ ܦܪ̈ܨܘܦܐ ܕܗܘܝ ܗܘܘ ܓܘ ܒܝܬ ܕܪܐ ܝܢ ܓܘ ܒܝܬ ܦܠܓܐ ܕܕܘܪܪܐ ܝܢ ܦܠܫܐ ܝܢ ܟܘܫܛܐ، ܗܪ ܩܢܝܐ ܘܘܪܩܐ ܒܐܝܕܐ ܟܬܒܝ ܗܘܘ ܡܢܕܝܢ̈ܐ ܕܩܘܡܐ ܘܟܠ ܓܘܪ̈ܢܐ ܕܦܠܫܐ ܐܢ ܗܘܝ ܐܚܝܕ̈ܐ ܝܢ ܓܘܪ̈ܢܐ ܐܚܪ̈ܢܐ ܗܡܫܐ ܟܬܒܝ ܗܘܘ ܥܡ ܦܘܪܐ ܝܘܡܐܝܬ. ܘܐܝܟ ܢܝܚ ܢܦܫܐ ܐܟܐ ܦܛܪܘܣ ܗܪ ܗܕܟ ܝܠܗ ܗܘܝܐ ܗܡܫܐ ܣܒܒ ܐܘܐ ܫܩܝܠܐ ܗܘܐ ܡܘ ܝܘܠܦܢܐ ܡܝ ܡܪܕܘܬܐ ܕܝܘܪܦܢܝܐ. ܘܐܕܝܘܡ ܝܘܡܐ ܐܝܬ ܐܡܐ ܕܘܒܩ̈ܐ ܕܝܠܗ ܫܒܝܩܐ ܡܢ ܕܗܘ ܙܒܢܐ ܕܝܢܐ ܚܕ ܡܒܘܥܐ ܬܫܥܝܬܢܝܐ ܚܝܠܢܐ. ܗܝܓܗ ܡܪܢ ܐܝܬܠܢ ܒܨܘܪܘܬܐ ܘܐܚܢܢ ܚܕ ܡܢ ܕܐܢܝ ܢܝܫ̈ܐ ܘܒܛܠܒܐ ܝܘܚ ܡܢ ܒܢܝ̈ ܐܘܡܬܢ ܓܘ ܕܘܟܬܐ ܕܗܘܝ ܡܣܓܠܝ ܠܐܢܝ ܥܝܕ̈ܢ، ܡܣܓܠܝ ܠܐܢܝ ܬܫܥܝܬܢ، ܐܢ ܡܢܕܝܢ̈ܐ ܕܝܠܗ ܒܦܝܫܐ ܡܢܝܗܝ ܩܕ ܠܐ ܦܝܫܝ ܡܘܢܫܝܐ ܒܐܘܪܚܐ ܕܬܘܩܢ̈ܐ ܦܪ̈ܝܫܐ. ܐܕܝܘܡ ܝܘܡܐ ܐܡܝܪܘܟܘܢ ܐܗܐ ܡܢܕܝ ܪܒܐ ܦܫܝܛܐ ܝܠܗ ܐܢ ܗܘܝܐ ܚܕܐ ܣܓܠܢܬܐ ܕܨܘܪܬܐ ܘܩܠܐ، ܝܢ ܕܩܠܐ ܒܐܘܪܚܐ ܕܬܠܝܦܘܢܐ، ܪܒܐ ܐܘܪ̈ܚܬܐ ܦܪ̈ܝܫܐ ܝܢܐ. ܘܡܓܕ ܡܕܟܪܢ ܩܡ ܕܐܢܐ ܐܕܝܘܡ ܬܠܬܐ ܘܫܒܐ ܝܠܗ، ܘܡܢ ܒܬܪ ܕܐܗܐ ܬܦܩܬܢ ܙܥܘܪܬܐ ܒܬ ܫܢܚ ܠܚܕ ܐܘܢܐ ܐܚܪܢܐ، ܬܡܐ ܒܬ ܟܦܫܝ ܐܢܝ ܦܪ̈ܨܘܦܐ، ܐܢܝ ܐܪ̈ܚܐ، ܚܙܚ ܡܢܝ ܒܬ ܐܬܝ، ܙܥܘܪ̈ܐ ܒܫܢ̈ܐ، ܓܘܪ̈ܐ ܒܫܢ̈ܐ، ܥܡ ܪܒܝ ܩܫܐ. ܘܐܝܟ ܕܡܘܕܟܪܢ ܒܚܝܠܐ ܕܐܠܗܐ ܒܬ ܗܘܐ ܠܢ ܚܕ ܦܪܣܬ ܕܗܡܙܡܚ ܡܢ ܚܕܟܡܐ ܕܐܢܝ ܦܪ̈ܨܘܦܐ ܦܪܝܫܐܝܬ ܐܢܝ ܚܘܪ ܨܘܨܝܬܐ ܘܚܘܪ ܕܩܢܐ ܕܝܢܐ ܥܒܝܪ̈ܐ ܒܫܢ̈ܐ، ܩܕ ܩܢܚ ܡܢ ܢܣܝܢܐ ܕܚܝܘܬܐ ܘܩܕ ܫܩܠܚ ܝܕܥܢܐ ܡܢ ܬܫܥܝܬܐ ܕܚܝܘܬܐ. ܦܫܡܬܐ ܓܘܪܬܐ ܝܠܗ ܟܕ ܠܝܬ ܕܝܐ ܦܪܣܬ ܩܕ ܗܠ ܝܘܡܐ ܕܥܪܘܒܬܐ، ܐܝܡܢ ܕܐܝܬܢ ܝܘܡܐ ܐܘ ܚܘܪܙܐ ܕܡܚܙܝܬܐ ܕܒܫܠܬܐ، ܒܣ ܒܚܝܠܐ ܕܐܠܗܐ ܚܕܐ ܓܗܐ ܐܚܪܬܐ ܒܬ ܬܦܩܐ ܘܒܬ ܐܬܚ ܐܦ ܡܘ ܚܘܪܙܐ ܒܬ ܫܩܠܚ ܚܕ ܦܝܠܡ ܚܕ ܘܚܙܚ ܥܒܕܐ ܘܫܘܠܢ̈ܐ ܘܟܫܝܪܘܬܐ. ܪܒܐ ܒܣܝܡܐ ܐܚܘܢܐ ܐܫܘܪ. ܒܣܝܡܐ ܓܢܘܟܘܢ. ܐܝܬܠܘܟܘܢ ܡܢܕܝ ܕܐܡܪܝܬܘܢ ܡܢ ܩܕܡ ܫܢܚ ܠܗܘ ܐܘܢܐ ܐܚܪܢܐ ܘܡܫܪܚ ܚܘܪܙܐ ܐܕܘܪܬܐ؟ ܕܐܟܝ ܕܐܡܪ ܗܘܐ ܠܝ ܗܠܒܬ، ܚܕܘܬܐ ܓܘܪܬܐ ܝܠܗ ܐܝܡܢ ܬܦܩ ܗܘܐ ܠܝ ܒܝܘܟ، ܡܠܦܢܐ ܣܡܝܪ. ܒܣܝܡܐ. ܩܕ ܫܩܝܠܘ ܕܡܓܕ ܕܐܗܐ ܡܫܬܐܠܢܘܬܐ ܝܗܘܐ ܕܐܬܢ ܚܕ ܐܝܟ ܓܫܪܐ ܒܝܠܢ، ܒܝܠ ܕܗܘ ܛܝܦܐ، ܒܝܠ ܕܗܘ ܥܡܐ ܐܫܘܪܝܐ ܕܐܕܝܘܡ ܝܠܗ ܣܢܝܩܐ ܕܝܕܥܬ ܕܐܝܬܠܢ ܐܫܘܪ̈ܝܐ ܐܚܪ̈ܢܐ ܓܘ ܟܠ ܕܘܢܝܐ ܒܚܒܫܐ ܝܢܐ ܒܚܕܟܡܐ ܥܒܕܘܝܬ̈ܐ ܦܘܠܚܢ̈ܐ. ܕܐܟܝ ܕܡܘܕܟܪܐ ܠܘܟ ܗܪ ܒܗܝ ܥܕܢܐ ܒܠܟܐ ܕܦܠܛܚ ܕܐܟܝ ܙܡܢ̈ܐ ܝܕܥܚ ܥܒܝܕܐ ܠܕܐ ܪܒܐ ܗܘܝܚ ܦܪܝܫܐ ܝܘܚ ܠܐ ܝܘܚ ܒܝܕܥܝܐ. ܟܠܢܐܝܬ ܒܛܠܒܐ ܝܘܢ ܕܡܓܕ ܡܢ ܟܠ ܠܒܝ ܡܢܬܝܬܐ ܘܫܘܫܛܐ ܩܐ ܕܐܗܐ ܪܚܫܐ، ܩܐ ܕܐܗܐ ܦܘܠܚܢܐ، ܘܩܐ ܟܠܗ ܥܒܘܕ̈ܐ ܕܝܢܐ ܥܡܘܟ ܓܘ ܕܐܗܐ ܓܢܐ ܐܬܘܪܝܐ ܕܝܬܘܢ ܫܩܝܠܗ ܘܡܝܘ ܠܐܝܬܘܬܐ ܥܙܝܙܐ ܐܬܢ. ܐܝܬ ܠܝ ܗܝܒܝ ܕܠܐ ܗܘܐ ܓܗܐ ܩܕܡܝܬܐ ܐܚܟܝ، ܦܩܝܬ̈ܐ ܪܒܐ ܒܬ ܗܘܝ ܘܫܪܟܐ ܐܚܪܢܐ. ܒܫܝܢܐ ܝܬܘܢ ܐܬܝܐ ܘܗܘܝܬܘܢ ܒܣܝܡ̈ܐ ܪܒܐ ܘܟܠ ܕܝܢܐ ܒܚܙܝܐ ܠܕܐܗܐ ܚܘܪܙܐ. ܒܣܝܡܐ ܪܒܐ ܪܒܐ ܐܚܘܢܐ ܐܫܘܪ ܠܡܛܝܒܢܘܬܐ ܒܣܝܡܬܐ ܕܡܩܪܒܐ ܠܘܟ ܩܐ ܝܗܠܐ ܘܠܝܬܢ ܝܠܗ، ܘܓܒܘܬܢ ܝܠܗ. ܕܗܓܝܢܐ ܐܬܘܪܝܐ ܐܗܐ ܝܠܗ ܐܚܢܢ ܚܕ ܘܠܝܬܐ ܕܫܩܝܠܘܟ ܠܗ ܠܓܢܢ ܩܕ ܬܡܡܚ ܐܗܐ ܘܠܝܬܢ ܩܐ ܝܘܬܪܢܐ ܕܐܘܡܬܐ، ܩܐ ܝܘܬܪܢܐ ܕܠܫܢܐ. ܐܕܝܐ ܗܘܝܬܘܢ ܪܒܐ ܪܒܐ ܒܣܝܡ̈ܐ ܩܐ ܕܐܗܐ ܡܢܗܪܬܐ، ܘܦܪܓܢܢ ܚܒܝܒ̈ܐ ܦܘܫܘܢ ܥܡܢ، ܒܬ ܬܡܡܚ ܚܘܪܙܢ ܡܐܟ ܕܡܘܕܟܪܢ ܓܘ ܚܕ ܐܘܢܐ ܐܚܪܢܐ. ܗܠ ܗܝܓܗ ܦܘܫܘܢ ܒܫܝܢܐ.